ܢܝܢܘܐ ܪܕܝܘ ܟܐ ܗܘܝܐ ܥܡܘܟܘܢ 24 ܣܥܬ̈ܐ ܓܘ ܝܘܡܐ، www.ninevehradio.com. ܓܫܩܢ̈ܐ ܡܘܚܒ̈ܐ، ܚܕܐ ܓܗܐ ܐܚܪܬܐ ܒܐܬܝܐ ܝܘܚ ܓܘ ܒܬܘ̈ܬܘܟܘܢ ܒܡܨܥܝܘܬܐ ܕܦܪܣ ܚܙܘܐ ܕܢܝܢܘܐ TV، ܘܐܗܐ ܝܠܗ Red Entertainment Show. ܩܒܘܠܘܟܘܢ ܝܘܚ ܡܟ ܐܪܚܐ ܠܐܟܐ ܥܡܢ ܘܐܚܢܢ ܐܪܚܐ ܩܐ ܕܝܘܟܘܢ. ܐܝܬ ܠܝ ܐܝܩܪܐ ܩܕ ܡܕܥܢ ܠܐܝܩܪܘܟܘܢ، ܐܝܬ ܠܝ ܬܪܝ ܐܪ̈ܚܐ ܡܘܚܒ̈ܐ ܘܡܝܘܩܪ̈ܐ ܠܐܟܐ ܥܡܝ، ܡܝܩܪܐ ܐܫܘܪ ܓܝܘܪܓܝܣ ܘܗܪ ܗܕܟܐ ܡܝܩܪܐ ܒܢܝܦܠ ܐܓܣܝ. ܩܒܘܠܘܟܘܢ ܒܫܝܢܐ ܠܐܟܐ، ܒܫܝܢܐ ܐܬܝܬܘܢ. ܘܗܪ ܗܕܟܐ ܕܐܟܝ ܒܝܕܥܝܐ ܝܬܘܢ، ܐܢܐ ܬܪܝ ܦܪ̈ܨܘܦܐ ܝܗܘܘ ܡܫܬܐܠܢ̈ܐ ܥܠ ܕܐܝܐ ܪܘܡܪܡܐ ܩܕ ܦܝܫܠܗ ܡܘܪܝܙܬܐ ܓܘ ܡܕܝܢܬܐ ܕܬܘܪܠܟ ܒܟܡܐ ܫܒܘܥ̈ܐ ܕܥܒܝܪܘܢ، ܘܝܗܘܐ ܚܕ ܓܘܓܝܐ ܪܒܐ ܓܘܪܐ ܩܕ ܦܝܫܠܗ ܣܢܝܕܐ ܒܟܠܗ ܐܬܠܝܛ̈ܐ ܘܐܣܟܘܠܝ̈ܐ ܕܡܢܚܐ ܪܒܝ ܒܒܓܢ ܬܡܪܙ ܩܕ ܦܝܫܠܗ ܡܘܢܝܚܐ ܡܢ ܚܝ̈ܐ ܐܒܕܝܢܝ̈ܐ، ܡܢ ܚܝ̈ܐ ܙܒܢܢܝ̈ܐ ܠܚܝ̈ܐ ܐܒܕܝܢܝ̈ܐ ܓܘ ܫܒܘܥ̈ܐ ܕܥܒܝܪܘܢ. ܘܩܒܘܠܘܟܘܢ ܒܫܝܢܐ ܐܫܘܪ ܘܒܢܝ، ܐܢ ܒܣܡܐ ܠܘܟܘܢ، ܗܘܝ ܠܘܟܘܢ ܚܕܐ ܗܡܙܡܬܐ ܡܢ ܓܫܩܢ̈ܐ ܡܘܚܒ̈ܐ. ܩܡܬܐ، ܒܢܝ، ܡܓܘܪܐ ܗܠ ܙܥܘܪܐ. ܗܘܝܬܘܢ ܒܣܝܡܐ. ܐܢܐ ܕܐܟܝ ܒܣܡ ܓܢܝ ܒܕܪܝܐ ܝܘܢ ܫܠܡܐ ܠܟܠ ܚܙܝܢ̈ܐ ܕܦܪܣ ܚܙܘܐ، ܒܛܥܢܐ ܡܢܬܐ ܡܢ ܡܕܒܪܢܐ ܕܐܗܐ ܚܘܪܙܐ ܩܕ ܐܗܐ ܐܝܩܪܐ ܠܢ ܡܘܬܒܢܐ ܟܝܕܢܐ ܠܐܟܐ، ܩܕ ܐܬܚ ܗܘܝ ܠܢ ܚܕܐ ܬܦܩܬܐ ܥܡܝܗܝ ܘܥܡ ܕܝܘܟܘܢ ܟܠ ܚܙܝܢ̈ܐ ܒܢܝ̈ ܡܠܬܢ ܣܘܓܘܠ ܩܕ ܥܡܪܢܐ ܓܘ ܕܐܗܐ ܦܢܝܬܐ. ܗܘܝܬ ܒܣܝܡܐ. ܐܢܐ ܙܐ ܚܕ ܒܣܡ ܓܢܝ ܒܕܪܝܐ ܝܘܢ ܫܠܡܐ ܠܐܝܩܪܐ ܕܟܠܘܟܘܢ ܘܒܛܥܢܐ ܡܢܬܐ ܡܢ Red Entertainment ܘܗܠ ܗܕܟܐ ܦܪܣ ܚܙܘܐ ܕܢܝܢܘܐ، ܩܕ ܐܗܐ ܦܣܣܐ ܩܬܢ ܝܗܒܐ ܠܗܘܢ، ܐܗܐ ܥܕܢܐ ܗܘܕܪܐ ܠܗܘܢ ܩܕ ܡܨܚ ܠܐܟܐ ܗܘܚ ܚܕܪ̈ܘܢܐ ܕܐܗܐ table ܝܬܒܚ ܘܒܘܬ ܚܕ، ܬܢܚ ܚܕ ܩܨܬ ܪܒܐ ܡܡܪܥܢܬܐ ܩܕ ܠܒܘ̈ܬܐ ܕܟܠܢ ܡܘܡܪܥ ܠܗ، ܗܡܙܡܚ ܘܡܕܥܚ ܠܐܝܩܪܘܟܘܢ ܩܕ ܚܕ ܡܗܕܝܢܐ ܘܚܕ ܪܒܝ ܪܒܐ ܓܘܪܐ ܩܕ ܓܘ ܠܒܘ̈ܬܐ ܕܚܕ ܣܗܡܐ ܓܘܪܐ ܡܢ ܝܠ̈ܐ ܓܝܠܐ ܕܐܝܪܢ ܕܘܫܬܐ ܐܝܬ ܗܘܐ ܠܗ ܡܝܕܐ ܝܘܚ ܘ ܟܘܣܢ ܬܢܢ، ܚܕ ܫܘܠܐ ܪܒܐ ܫܦܝܪܐ ܐܬܐ ܠܗ ܠܝܬܘܬܐ ܒܚܡܐ ܕܐܣܟܘܠܝ̈ܐ ܕܐܗܐ ܡܢܚܐ ܓܘ ܡܕܝܢܬܐ ܕܬܘܪܠܟ، ܗܠܒܬ ܒܗܝܪܬܐ ܕܪܒܐ ܡܢ ܚܒܝܪ̈ܘܬܢ ܓܘ ܡܕܝܢܬ̈ܐ ܐܚܪ̈ܢܐ ܩܕ ܓܘ ܕܥܬܝܕ ܒܣ ܒܘܫ ܙܘܕܐ ܒܗܡܙܡܚ. ܒܣܝܡܐ ܪܒܐ. ܗܘܝܬܘܢ ܒܣܝܡܐ ܐܚܘܢܘ̈ܬܝ ܦܘܡܬܐ. ܗܪ ܗܕܟܐ ܒܝܕܥܝܐ ܝܬܘܢ، ܐܗܐ ܪܘܡܪܡܐ ܦܝܫܠܗ ܫܩܝܠܬܐ ܫܘܦܐ ܓܘ ܫܘܬܦܘܬܐ ܐܬܘܪܝܬܐ ܕܬܘܪܠܟ، ܘܐܝܬ ܗܘܐ ܚܕ ܡܢܝܢܐ ܒܠܟܐ ܬܢܢ ܠܥܠ ܡܢ 700، 800 ܓܢܬ̈ܐ ܐܢܫ̈ܐ، ܩܕ ܟܠ ܒܚܕ ܠܒܐ ܩܝܕܐ ܝܬܝܒܐ ܬܡܐ ܘܫܪܘܟ ܗܘܐ ܓܘ ܕܐܗܐ ܦܪܫܬܐ ܡܪܬܐ ܕܐܗܐ ܪܒܝ، ܕܐܗܐ ܓܘܪܐ ܘܕܐܗܐ ܡܗܕܝܢܐ، ܩܕ ܐܝܬܠܗܘܢ ܪܒܐ ܕܟܘܪܝܐ ܡܢ ܕܐܗܐ ܪܒܝ ܓܘ ܠܒܘ̈ܬܐ، ܘܠܐ ܝܗܘܐ ܒܫܘܪܐ ܠܒܘ̈ܬܐ ܚܡܝ ܠܗܘܢ ܪܚܩܐ ܡܢ ܕܐܗܐ ܢܣܝܢܐ ܩܕ ܩܘܝܡܐ ܝܠܗ، ܘܒܥܝܐ ܝܗܘܐ ܩܕ ܗܘܝ ܚܕ ܦܨܠܐ ܫܪ̈ܟܢܐ ܓܘ ܕܐܗܐ ܪܘܡܪܡܐ، ܘܗܘܐ ܠܗܘܢ ܫܪ̈ܟܢܐ، ܘܒܐܘܪ̈ܚܬܐ ܦܪ̈ܝܫܐ ܚܙܐ ܠܢ ܡܢ ܪܒܐ ܡܕܝܢܬ̈ܐ ܪܚܩܐ، ܐܝܬ ܗܘܐ ܐܣܟܘܠܝ̈ܐ ܫܪ̈ܟܢܐ ܘܝܘܡܐ ܬܡܐ، ܐܢ ܠܐ ܝܘܢ ܒܚܠܛܐ ܟܠ ܝܘܚ ܗܘܐ ܣܗܕܐ ܠܕܐܗܐ ܡܢܕܝ ܩܕ ܝܠ̈ܐ ܡܚܕܘܪܐ ܗܘܐ، ܕܐܟܝ ܬܢܝ، ܘܝܗܒܐ service ܩܐ ܕܐܢܝ ܐܢܫ̈ܐ ܩܕ ܝܗܘܐ ܫܘܪܟܐ ܡܢܢ ܬܡܐ، ܘܚܕ ܫܘܠܐ ܪܒܐ ܫܦܝܪܐ، ܩܕ ܐܢܐ ܒܚܫܒܢ ܐܗܐ ܡܢܕܝ ܗܝܟ ܓܘ، ܕܐܟܝ ܬܢܝ، ܗܠ ܐܕܝܐ ܓܘ ܬܘܪܠܟ ܠܐ ܝܗܘܐ ܩܘܝܡܐ، ܩܕ ܦܝܫܠܗ ܩܘܝܡܐ. ܘܐܢܐ ܚܕ ܒܣܡ ܓܢܝ ܒܥܝܢ ܛܥܢܢ ܡܢܬܐ ܕܝܘܟܘܢ ܬܪܝ ܥܙܝܙ̈ܐ، ܣܒܒ ܐܗܐ ܡܢܕܝ ܫܘܪܐ ܠܗ ܡܢ ܬܚܡܢܬܐ ܕܝܘܟܘܢ، ܘܐܗܐ ܝܗܘܐ ܕܐܟܝ ܬܢܝ ܫܘܪܝܐ، ܗܘ ܫܘܪܝܐ ܝܠܗ ܪܒܐ ܗܡܫܐ ܐܢܢܩܝܐ، ܣܒܒ ܐܚܬܘܢ ܗܘ ܒܪܙܪܥܐ ܙܪܥ ܠܘܟܘܢ، ܘܐܚܢܢ ܡܘܫܬܝ ܠܢ ܘܩܝܡ ܠܗ ܘܛܥܘܢܬܗ ܚܙܝܐ ܠܢ. ܗܘܝܬܘܢ ܒܣܝܡ̈ܐ، ܘܒܥܝܢ ܒܩܪܢ ܗܘܐ ܡܢܘܟܘܢ، ܡܝܩܪܐ ܒܢܝ، ܒܝܕܥܝܢ ܐܢܬ ܚܕܟܡܐ ܒܘܫ ܝܘܬ ܩܘܪܒܐ ܗܘܝܐ ܥܠ ܕܐܗܐ ܡܢܚܐ، ܡܢ ܐܘܪܚܐ ܕܚܙܡܝܬܐ ܕܐܟܝ ܬܢܚܢ، ܘܐܝܬܠܘܟ ܪܒܐ ܒܘܫ ܪܒܐ ܕܟܪ̈ܐ ܫܦܝܪ̈ܐ ܡܢ ܕܐܗܐ ܡܢܚܐ. ܒܥܝܢ ܗܘܐ ܫܪܟܬ ܠܗܘܢ ܐܢܝ ܐܢ ܒܣܡܐ ܠܘܟ ܡܢ ܓܫܩܢ̈ܐ ܡܘܚܒ̈ܐ، ܘܗܪ ܗܕܟܐ ܐܙܠܬ ܥܠ ܕܐܝܐ ܩܕ ܕܐܟܝ ܫܘܪܐ ܠܗ ܘܒܪܙܪܥܐ ܐܬܐ ܠܗ ܓܘ ܕܐܟܝ ܬܢܝ ܬܚܡܢܬܘܟܘܢ. ܕܘܙܘܬܐ ܐܢܐ ܡܢ ܫܢܬܐ ܕ49 ܕܐܝܪܢܝܐ، ܡܢ ܪܒܝ ܒܒܓܢ ܝܘܣܘܪܝ ܫܘܚܠܦ ܠܗ ܡܢ ܐܘܪܚܐ ܕܚܙܡܝܬܐ ܥܠ ܫܘܠܐ ܕܫܘܬܦܘܬܐ ܕܡܠܬ. ܪܒܝ ܒܒܓܢ ܡܢܚܐ ܚܙܡܐ ܕܩܘܪܒܐ ܕܝܢ ܗܘܝܐ ܝܠܗ ܡܢ ܓܒܐ ܕܝܡܐ، ܕܐܟܝ ܟܐ ܝܕܥܝܬܘܢ ܒܢܝ̈ ܡܘܫܒܐ ܗܘܝܐ ܝܠܗ ܡܢ ܒܒܐ ܝܡܐ ܒܢܝ̈ ܡܘܫܒܐ، ܒܢܝ̈ ܡܬܐ ܕܝܝ ܝܠܗ، ܗܘܝܐ ܝܠܗ. ܐܝܢܐ ܗܝ ܫܢܬܐ ܕܟܕ، ܫܢܬܐ ܕ49 ܡܘܕܟܪܐ ܠܝ، ܪܒܝ ܒܒܓܢ ܚܕܟܡܐ ܥܒܕ ܠܗ ܩܬܝ ܡܢ ܐܚܘܢܝ ܩܫܝܫܐ ܐܠܝܫܥ ܐܓܣܝ، ܗܝ ܥܕܢܐ ܕܐܚܢܢ باشگاه ܠܝܬ ܗܘܐ ܠܢ، ܚܕ کانون جوانان ܐܝܬ ܗܘܐ ܠܢ ܐܚܢܢ ܓܘ ܡܝܕܘܢܐ 24 اسفند ܕܗܝ ܥܕܢܐ ܕܟܕ ܚܝܢ ܓܘ ܐܝܪܢ ܓܘ ܕܐܢܝ ܫܢ̈ܐ ܡܢ ܩܕܡ انقلاب ܒܬ ܚܪܢܐ. ܗܝ ܥܕܢܬܐ ܩܝܘܡܐ ܕܡܠܬܢ ܕܟܬܘܪ ܘܝܠܣܘܢ ܒܝܬ ܡܢܨܘܪ ܗܘܐ، ܐܝܬܪ ܩܐ ܕܝܢ ܟܕ ܠܗ ܪܒܝ ܒܒܓܢ ܬܡܐ ܐܡܝܪܗ ܐܚܢܢ ܒܥܝܚ تیم فوتبال ܙܪܙܚ، ܐܬܝܬܘܢ ܬܡܐ. ܐܚܢܢ ܟܕ ܪܒܐ ܓܝܠܐ ܝܘܚ ܗܘܐ ܒܫܢ̈ܐ. ܡܢ ܕܗܘ ܝܘܡܐ ܐܩܠܢ ܪܒܝ ܒܒܓܢ ܦܬܝܚܐ ܠܗ ܓܘ ܫܘܬܦܘܬܐ ܕܡܠܬ. ܘܦܠܛܐ ܕܟܠܢܝ ܫܢ̈ܐ ܐܟܐ ܝܗܒܝ ܠܗ ܩܕ ܐܚܢܢ ܚܝܢ ܡܘܬܐ ܠܢ ܓܘ ܡܠܬ ܘܪܒܐ ܡܢܕܝܢ̈ܐ ܝܠܦ ܠܢ. ܓܘ ܕܐܗܐ ܡܬܚܐ ܕܚܝܘܬܢ ܩܕ ܓܘ ܕܐܗܐ باشگاه ܗܘܐ، ܝܠܦ ܠܢ ܩܕ ܕܒܚܚ، ܝܠܦ ܠܢ ܩܕ ܒܥܝܚ ܠܢ ܡܠܬܢ، ܝܠܦ ܠܢ ܩܕ ܡܟܦܚ ܓܢܢ، ܝܠܦ ܠܢ ܩܕ ܥܕܢܐ ܡܬܚ ܩܐ ܡܠܬܢ، ܝܕܥ ܠܢ ܣܢܝܩܘܝܬ̈ܐ ܕܡܠܬܢ ܡܘܕܝ ܝܢܐ، ܝܕܥ ܠܢ ܩܕ ܡܘܕܝ ܦܨܘܠܝܬ̈ܐ ܓܪܓ ܫܩܠܚ ܘܡܠܬܢ ܡܘܕܝ ܣܢܝܩܘܝܬ̈ܐ ܐܝܬ ܠܗ ܩܕ ܐܚܢܢ ܟܐ ܡܨܚ ܐܢ ܦܨܘܠܝܬ̈ܐ ܫܩܠܚ ܠܗܘܢ ܩܐ ܫܪܝܬܐ ܕܐܢܝ. ܪܒܝ ܒܒܓܢ ܗܘ ܟܪ ܕܒܘܫ ܓܘܪܐ ܩܕ ܐܢܐ ܓܘ ܡܬܚܐ ܕܚܝܘܬܝ ܚܙܝܘܢ ܡܢ ܪܒܐ ܦܪ̈ܨܘܦܐ ܦܠܝܚܐ ܡܢ ܕܗܘ ܥܕܢܐ ܓܢܝ ܕܝܘܢ ܐܢܐ ܗܘܝܢ ܓܘ ܫܘܬܦܘܬܐ ܦܘܠܚܢܐ، ܩܕ ܟܪ ܗܘܝܐ ܠܗ ܓܘ ܚܝܘܬܐ ܕܝܝ ܕܡܓܕ ܡܢܚܐ ܕܪܒܝ ܒܒܓܢ ܗܘܝܐ ܠܗ. ܪܒܝ ܒܒܓܢ ܚܕܟܡܐ ܚܘܨܝܬ̈ܐ ܗܘܐ، ܐܢܐ ܒܚܫܒܢ ܒܘܫ ܓܘ ܕܡܠܬܢ ܩܕ ܡܢ ܐܝܪܢ ܐܬܝܢܐ ܪܒܝ ܒܒܓܢ ܨܦܝܝ ܟܐ ܝܕܥ ܗܘܐ ܠܗ. ܠܝܬ، ܐܢܐ ܠܐ ܝܘܢ ܚܙܝܐ ܓܘ ܡܬܚܐ ܕܚܝܘܬܝ ܚܕ ܐܢܫܐ ܒܕܐܢ ܕܝܠܝܬ̈ܐ ܕܩܕ ܪܒܝ ܒܒܓܢ ܗܘܝܐ ܠܗ. ܕܡܓܕ ܥܕܢܐ ܕܬܢܚ ܩܬܗ ܩܕ ܪܘܚܗ ܟܘܦܬܐ ܝܗܘܐ ܐܟܐ، ܠܝܬ ܗܘܐ ܠܗ ܚܕ حد و مرز. ܥܕܢܗ ܟܠ ܚܝܘܬܗ ܡܘܬܒܐ ܗܘܐ ܥܠ ܕܗܝ ܦܐܬܐ ܕܩܕ ܒܝܕܥܝܐ ܗܘܐ ܐܬܠܝܛܘܬܐ ܩܕ ܐܝܬ ܗܘܐ ܠܗ، ܘܩܐ ܕܐܢ ܐܣܟܘܠܝ̈ܐ ܕܩܕ ܓܢܗ ܓܘܪܘܣܐ ܗܘܐ ܒܘܓܪܐ ܗܘܐ. ܐܢܐ ܓܘ ܕܗܝ ܗܡܙܡܬܝ ܕܬܡܐ ܡܘܕܟܪܝ ܓܘ ܕܗܘ ܝܘܡܐ ܩܕ ܓܘ ܫܘܬܦܘܬܐ ܓܡܝܥܐ ܝܘܚ ܗܘܐ، ܐܡܝܪܝ ܪܒܝ ܒܒܓܢ ܗܘܝܐ ܠܗ ܬܪܝ ܒܢܘܢ̈ܐ ܚܕ ܒܪܬܐ ܒܪܙܘܓܗ، ܡܝܩܪܬܐ ܣܘܙܢ، ܐܢܐ ܣܗܕܘܬܐ ܝܗܒܢ ܡܢܕܪܫ ܒܝܗܒܢܗ ܩܕ ܝܘܩܪܐ ܕܚܝܘܬܐ ܕܒܝܬܐ ܕܪܒܝ ܒܒܓܢ ܣܘܙܢ ܓܪܫܬܘ ܠܗ. ܒܒܓܢ ܠܐ ܝܠܗ ܬܘܚܡܢܐ ܒܘܬ ܬܪܝ ܒܢܘܢ̈ܗ ܘܚܕ ܒܪܬܗ، ܒܒܓܢ ܬܘܚܡܢܐ ܝܠܗ ܒܘܬ ܟܠ ܒܢܘܢ̈ܐ ܘܒܢܬ̈ܐ ܕܐܗܐ ܡܠܬ. ܡܢ ܩܕܡܬܐ ܥܕܢܗ ܡܘܬܒܐ ܠܗ ܗܠ ܒܝܪܫ ܣܥܬ 11، 12 ܒܠܝܠܐ ܟܐ ܗܘܝ ܗܘܐ ܢܦܝܠܐ ܒܬܪ ܝܠ̈ܐ ܒܢܬ̈ܐ. ܚܕ ܝܠܐ ܓܘ Facebook ܟܬܝܒܐ ܗܘܐ، ܟܬܝܒܐ ܪܒܝ ܒܒܓܢ، ܐܢܐ ܒܥܝܢ ܛܥܢܢ ܡܢܬܐ ܡܢܘܟ ܟܡܐ ܕܩܕ ܕܪܢܓ ܕܗܘܝܬܐ ܝܠܗ، ܗܕܟܐ ܝܢܐ ܡܘܢܝܚܐ ܕܐܗܐ ܡܢܕܝ ܩܬܘܟ ܒܟܬܒܘܢ. ܐܢܬ ܒܥܝܣ ܗܘܐ ܠܘܟ ܩܕ ܐܚܢܢ ܝܠ̈ܐ ܒܢܬ̈ܐ ܓܡܥ ܠܢ ܓܘ ܕܗܝ ܒܫܟܝܐ ܕܐܢܬ ܙܘܙܘܬ ܗܘܐ، ܒܘܝ ܥܕܢܐ ܬܦܝܩ ܠܢ، ܡܘܝ ܥܕܢܐ ܕܘܣܬ ܗܘܐ ܠܢ، ܓܒܝܪܢ، ܡܪܐ ܕܝܠ̈ܐ ܒܢܬ̈ܐ ܗܘܐ ܠܢ، ܐܢܬ ܝܠܢ ܒܢܬܢ ܕܐ، ܡܘܝ ܥܕܢܐ ܓܘܪܘܣܐ ܠܘܟ، ܡܢ ܝܠ̈ܐ ܒܢܬ̈ܐ ܐܚܪ̈ܢܐ ܡܘܬܦܩܐ ܠܘܟ، ܐܢܝ ܕܐܝܬ ܠܗܘܢ ܐܕܝ ܬܚܡܢܝܬ̈ܐ ܩܕ ܓܘܪܝ ܡܘܝ ܥܕܢܐ. ܩܐ ܟܡܐ ܢܣܠܐ ܕܝܢ ܐܢܐ ܓܘ، ܩܐ ܛܘܦܣܐ ܬܢܘܟܘܢ ܓܘ ܒܝܬܐ ܕܝܢ ܐܢܐ ܬܠܬܐ ܡܢ ܬܪܝ ܐܚܘܢܘ̈ܬܝ ܛܘܠܒܢܬܢ ܗܘܝܚ ܓܘ ܒܝܬ ܬܠܝܬܐ ܕܐܫܘܪ ܘܟܘܟܒܐ ܕܐܫܘܪ. ܐܢܐ ܚܢܝܡܝ ܦܝܢܓ ܦܘܢܓ ܝܠܦܬܐ ܝܠܗ، ܫܓܝܪܬܐ ܕܪܒܝ ܒܒܓܢ ܗܘܝܬܐ ܝܠܗ، ܒܪܬܝ ܗܘܝܬܐ ܝܠܗ basketball، ܫܓܝܪܬܐ ܕܪܒܝ ܒܒܓܢ. ܚܘܒ ܚܕܟܡܐ ܕܟܪܐ ܐܝܬ ܠܝ، ܝܥܢܝ ܒܥܝܢ ܪܒܐ، ܐܢܐ ܒܚܫܒܢ ܥܕܢܘܟܘܢ ܦܝܫܐ ܕܒܝܩܬܐ، ܐܝܬܪ ܒܟܠ ܕܐܢܝ ܡܢܕܝܢ̈ܐ ܩܕ ܐܢܐ ܚܙܝܢ ܗܘܐ ܡܢ ܪܒܝ ܒܒܓܢ ܘܐܢܝ ܫܢ̈ܐ ܕܐܚܪ̈ܝܐ ܩܕ ܗܘܝܢ ܪܒܐ ܩܘܪܒܐ ܐܠܗ، ܚܕ ܬܠܝܦܘܢ ܗܘܐ ܠܗ ܩܕ ܫܡܥ ܠܗ ܐܢܐ ܒܪܐ ܩܠܐ ܡܝܪܐ، ܕܡܓܕ ܗܝܟ ܣܦܪܬܐ ܠܝܬ ܗܘܐ ܐܢܐ ܟܘܢ ܐܢܐ ܡܢ ܕܐܢܐ ܥܒܝܪܢ ܗܘܐ ܓܘ ܐܡܪܝܟܐ، ܬܚܡܢܬܝ ܐܟܐ ܗܘܐ ܩܕ ܟܠ ܦܨܠܐ ܕܗܘܝܬܐ ܝܠܗ ܪܒܝ ܒܒܓܢ ܓܪܬܐ ܐܡܪܝܟܐ، ܘܚܕ ܬܦܩܬܐ ܗܘܐ ܠܝ ܒܐܣܟܘܠܝܘ. ܡܢ ܪܒܐ ܕܘܣܬ̈ܝ ܓܘ، ܠܐܟܐ ܬܘܪܠܟ ܘܦܪܝܫܐܝܬ ܓܘ San Jose ܗܘܡܙܡܚ ܗܘܐ، ܬܡܐ ܚܕܟܡܐ ܦܨܘܠܝܬ̈ܐ ܦܝܫ ܠܗܘܢ ܫܩܝܠܐ، ܕܥܘܬܢܡܐ ܓܘ ܚܫ ܠܗ ܒܐܝܕܗ، ܐܝܢܐ ܪܒܐ ܕܪܢܓ ܗܘܝܬܐ ܗܘܐ ܟܘܢ ܡܪܐ ܣܒܢܐ ܟܠ ܦܓܪܗ ܫܩܝܠܗ ܗܘܐ، ܐܚܪܢܐ ܠܝܬ ܗܘܐ ܗܝܒܝ ܩܕ ܦܠܛ ܗܘܐ ܬܝܒܐ. ܒܬܪ ܐܗܐ ܒܪܐ ܩܠܐ ܐܚܢܢ ܫܡܥ ܠܢ ܚܕ ܦܪܨܘܦܐ ܩܕ ܐܢܐ ܪܒܐ ܟܐ ܡܝܩܪܢ ܘܪܒܐ ܟܐ ܡܚܒܢ، ܐܡ ܗܘܝܐ ܝܠܗ، ܐܝܕܢ ܐܢܐ ܐܬܐ ܠܝ ܓܘ ܟܢܘܢܐ ܓܘܢܢ، ܐܝܕܢ ܕܚܕ ܝܠܐ ܪܒܐ ܪܒܐ ܓܝܠܢ ܘܛܘܒܠ ܠܝ ܓܘ ܬܝܡܐ ܕܐܘܢ، ܐܢܐ ܗܘܐ ܠܝ ܒܘܢܘܢ ܓܘ ܬܝܡܐ ܓܘܢܢ ܕܐܘܢ، ܡܝܩܪܐ ܗܘܡܪ ܒܢܝܡܝܢ، ܚܝܢ ܓܘ ܡܕܝܢܬܐ ܕSan Jose، ܐܡܘܕܐ ܗܪ ܬܚܡܢܬܐ ܕܗܘܐ ܠܗ ܒܘܬ ܡܢܚܐ ܪܒܝ ܒܒܓܢ، ܪܒܐ ܟܐ ܡܚܒ ܗܘܐ ܠܗ. ܚܕ ܬܠܝܦܘܢ ܩܬܝ ܥܒܕ ܠܗ، ܐܡܝܪܗ، ܠܐ ܝܘܬ ܒܚܫܒܐ ܐܢ ܓܪܓ ܚܕ ܫܘܠܐ ܥܒܕܚ؟ ܐܡܝܪܝ ܐܚܢܢ ܬܚܡܘܢܐ ܝܘܚ، ܐܢܬ ܡܘ ܐܡܪܬ؟ ܐܡܝܪܗ، ܗܡܙܡܘܢ، ܓܡܥܝܬܐ ܕܚܒܪܘܟܘܢ ܩܐ ܕܝܢ ܬܢܝܡܘܢ ܩܕ ܡܘ ܓܪܓ ܥܒܕܚ. ܐܝܬܪ ܬܚܡܢܬܢ ܗܘܝ ܠܗ ܩܕ ܡܢ ܐܫܘܪ ܐܢܐ ܗܘܡܙܡ ܠܝ ܚܪܬܐ ܡܢ ܕܘܟܬܘܪ ܣܦܝܩܬܐ، ܚܒܪܢ ܕܡܓܕ ܠܙܡ ܝܠܗ ܩܕ ܬܢܢ ܩܕ ܒܝܠܣ، ܡܝܩܪܐ ܒܝܠܣ ܪܫܝܕܝܢ، ܚܕ ܡܢ ܘܠܝܒܘܠܝܣܬ̈ܐ ܕܪܒܐ ܪܒܐ ܪ̈ܫܝܐ ܕܒܫܟܝܐ ܕܝܢ ܗܘܝܐ ܝܠܗ ܓܘ ܕܗܝ ܥܕܢܐ ܩܕ ܗܘܝܐ ܝܠܗ ܒܚܝܐ ܓܘ ܐܝܪܢ، ܩܕ ܡܢܚܐ ܪܒܝ ܒܒܓܢ ܪܒܐ ܟܐ ܡܚܒ ܗܘܐ ܠܗ، ܪܒܐ ܐܝܬ ܗܘܐ ܠܗ ܝܗܒܠܬܐ ܫܩܠܬܐ، ܒܚܝܫܐ ܗܘܐ ܐܗܐ ܦܪܨܘܦܐ ܬܦܝܩܐ ܗܘܐ ܒܝܗ ܓܘ ܐܝܪܢ ܕܐ، ܩܕ ܟܬܒܢ ܗܘܐ ܠܗ ܪܒܐ ܡܗܘܡܢܐ ܝܠܐ ܩܐ ܫܘܬܦܘܬܗ ܘܦܪܝܫܐܝܬ ܩܐ ܒܝܬ ܬܠܝܬܐ ܕܟܘܟܒܐ ܕܐܫܘܪ، ܗܪ ܗܕܟܐ ܩܐ ܡܢܚܐ ܪܒܝ ܒܒܓܢ. ܡܢ ܕܐܡܘ ܕܐܗܐ ܗܡܙܡܬܐ ܗܘܡܙܡܐ ܠܢ، ܓܡܥܝܬ̈ܐ ܪܒܐ ܗܘܐ ܠܗܘܢ ܚܪܬܐ، ܛܠܒ ܠܢ ܡܢ ܕܘܣܬ̈ܐ ܚܒܪ̈ܘܬܐ ܕܩܕ ܐܝܬ ܗܘܐ ܠܗܘܢ ܢܣܝܢܐ ܓܘ ܕܐܗܐ ܫܘܠܐ، ܡܚ ܚܕ ܡܢ ܕܐܢܝ ܦܪ̈ܨܘܦܐ، ܗܪ ܡܢܕܪܫ ܐܡܪܢ ܐܚܘܢܝ ܩܫܝܫܐ ܐܠܝܫܥ ܐܓܣܝ ܝܠܗ ܩܕ ܗܘܝܐ ܗܘܐ ܐܣܟܘܠܝܐ ܕܪܒܝ ܒܒܓܢ، ܐܘ ܕܐ ܓܢܗ ܕܝܢܢܐ ܒܝܕܥܝܐ ܗܘܐ، ܗܪ ܗܕܟܐ ܡܝܩܪܐ ܣܪܓܘܢ ܚܟܝܡܝ، ܗܕܟܐ ܓܢܘܟ، ܩܕ ܐܝܬ ܗܘܐ ܓܘ ܕܐܗܐ ܟܘܡܝܬܐ، ܙܘܪܙܐ ܠܢ، ܐܝܢܐ ܠܐ ܝܗܘܐ ܐܚܟܝ ܐܢܬ ܩܕ ܐܚܢܢ ܐܗܐ ܫܘܠܐ ܥܒܕܚ ܗܘܐ. ܒܬܪ ܚܨܢ ܐܝܬ ܗܘܐ ܚܕ ܚܝܠܐ ܪܒܐ ܓܘܪܐ، ܪܒܐ ܬܚܡܢܝܬ̈ܐ ܨܦܝܝ ܘܪܒܐ ܗܝܪܝܬ̈ܐ ܓܘܪ̈ܐ. ܗܪ ܠܐܟܐ ܓܘ ܕܐܗܐ ܡܕܝܢܬܐ ܐܝܬ ܗܘܐ ܠܢ ܪܒܐ ܓܢܬ̈ܐ ܗܝܪܢ̈ܐ ܩܬܢ، ܐܝܢܐ ܚܕ ܣܗܡܐ ܪܒܐ ܓܘܪܐ ܡܢ ܫܓܝܪ̈ܐ ܕܐܣܟܘܠܝܐ ܕܪܒܝ ܒܒܓܢ ܚܝܢ̈ܐ ܓܘ ܡܕܝܢܬܐ ܕSan Jose، ܓܘ ܬܪܝ ܓܠܣܝܬ̈ܐ ܩܕ ܐܢܐ ܡܢ ܐܫܘܪ، ܡܢ ܡܝܩܪܐ ܗܘܡܪ ܒܢܝܡܝܢ ܡܢܝܗܝ ܐܝܬ ܗܘܐ ܠܢ، ܟܠ ܐܗܐ ܩܒܠܬܐ ܩܐ ܕܝܢ ܩܘܒܠܐ ܠܗܘܢ ܩܕ ܟܠ ܡܢܝ ܕܗܝ ܦܠܛܐ، ܐܢܝ ܕܐ ܣܗܡܐ ܗܘܐ ܠܗܘܢ ܓܘ ܕܐܗܐ ܫܘܠܐ، ܘܐܗܐ ܣܗܕܘܬܢܐ ܝܗܒܢ ܩܕ ܗܘܝܢܐ ܗܝܪܢܐ ܩܬܢ، ܠܐ ܝܢܐ ܫܒܝܩܢ ܡܢܘܫܢ، ܩܕ ܗܘ ܝܘܡܐ ܕܩܕ ܚܘܪܙܐ ܒܫܪܝ ܗܘܐ ܡܢ ܩܝܕܡܬܐ ܓܠܕܐ، ܟܠ ܐܬܝܐ ܗܘܐ ܡܢ San Jose، ܘܐܚܢܘܟܘܢ ܚܙܝܘܬܘܢ ܐܬܡܢ ܒܢܝ̈ ܡܠܬܢ ܣܘܓܘܠ ܩܕ ܐܢ ܫܘܪܟܢܐ ܓܘ ܕܐܗܐ ܪܘܡܪܡܐ ܕܡܢܚܐ ܪܒܝ ܒܒܓܢ، ܚܙܝܢܐ ܩܕ ܡܢ ܩܝܕܡܬܐ ܐܢܝ ܝܠ̈ܐ ܡܘܕܝ ܫܘܠܐ ܫܦܝܪܐ ܥܒܝܕ ܠܗܘܢ، ܥܕܢܐ ܝܠܗ ܠܐܟܐ ܐܢܐ ܛܥܢܢ ܡܢܬܐ ܡܢ ܟܠ ܕܘܣܬܝ ܚܒܪ̈ܘܬܝ، ܐܢ ܩܕ ܓܘ ܟܘܡܝܬܐ ܗܘܝܢܐ، ܐܢ ܩܕ ܒܕܒܚܝܬ̈ܐ ܩܐ ܕܝܢ ܣܢܝܕܐ ܝܢܐ، ܐܢ ܦܪ̈ܨܘܦܐ ܕܩܕ ܫܘܠܢ̈ܐ ܕܗܕܪܝܬܐ ܕܩܕ ܥܒܝܕܐ ܝܢܐ ܩܐ ܕܗܘ ܪܘܡܪܡܐ، ܗܪ ܐܚܢܢ ܕܘܣܬ̈ܐ ܕܩܕ ܝܬܝܒܐ ܡܢ ܐܘܪ̈ܚܬܐ ܕܪܚܩܐ، ܪܒܐ ܗܝܪܬܐ ܓܘܪܬܐ ܝܗܘܐ ܩܬܢ، ܚܕ ܣܢܕܬܐ ܕܠܒܐ ܝܗܘܐ ܩܐ ܕܝܢ ܩܕ ܒܘܫܪܢ ܗܘ ܫܘܠܐ ܫܦܝܪܐ ܬܡܐ ܡܚܒܪ. ܗܘܝܬ ܒܣܝܡܐ ܒܢܝ. ܐܢܐ ܒܥܝܢ ܡܙܝܕܢ ܥܠ ܕܐܢܝ ܚܒܪ̈ܢܘܟ. ܐܢܐ ܚܕܟܡܐ ܢܘܚܙ̈ܐ ܐܬܢ ܡܘܕܥܐ ܠܘܟ ܩܕ ܝܗܘܐ ܐܢ ܒܘܫ ܫܦܝܪܐ ܢܘܚܙ̈ܐ ܓܘ ܦܪܨܘܦܐ ܕܚܕ ܒܪܢܫܐ، ܩܕ ܐܢܐ ܒܥܝܢ ܡܟܡܠܢ ܠܗܘܢ ܓܘ ܚܕ ܫܡܐ ܕܚܕ ܐܬܠܝܛܐ. ܐܢܝ ܢܘܚܙ̈ܐ ܝܢܐ ܐܚܟܝ ܠܚܝܡܐ ܥܠ ܚܕ ܐܬܠܝܛܐ، ܩܕ ܐܢܐ ܐܗܐ ܐܬܠܝܛܐ، ܫܡܐ ܕܐܬܠܝܛܐ ܒܚܙܝܐ ܝܘܢ ܓܘ، ܕܐܟܝ ܬܢܚ، وجود ܕܝܘܟ. ܐܢܐ ܡܢ ܓܗܐ ܕܩܕܡܬܐ ܩܕ ܬܦܩ ܠܝ ܒܝܘܟ ܟܣ ܐܫܘܪ، ܓܘ ܩܕܡܝܬܐ meeting ܩܕ ܥܒܕ ܠܢ، ܚܙܐ ܠܝ ܩܕ ܗܡܙܡܝܬܘܟ، ܚܒܪ̈ܢܘܟ، ܒܬܝܒܐ ܝܢܐ ܒܠܒܐ، ܘܪܒܐ ܐܢܫ̈ܐ ܡܢ ܕܗܝ ܗܡܙܡܬܐ ܩܕ ܐܢܬ ܡܘܩܪܒܐ ܠܘܟ ܓܘ ܝܘܡܐ ܕܪܘܡܪܡܐ ܕܡܢܚܐ ܕܒܒܓܢ، ܗܘܡܙܡ ܝܢܐ ܡܢܝ ܒܣܘ ܘܪܒܐ ܪܙܝ ܝܗܘܐ ܘܐܡܪܐ ܗܘܐ ܚܒܪ̈ܢܐ ܩܕ ܐܡܝܪܐ ܝܠܗ، ܚܕܟܡܐ ܚܒܪ̈ܢܐ ܗܘܐ ܩܕ ܐܚܢܢ ܠܝܬ ܗܘܐ ܠܢ ܝܕܥܬܐ ܒܣ ܘܦܝܫ ܠܢ ܡܘܕܥܐ ܒܐܘܪܚܐ ܕܒܢܝ ܓܘ ܕܗܘ ܝܘܡܐ، ܒܣ ܕܐܢܝ ܡܢܕܝܢ̈ܐ ܩܕ ܩܘܒܠ ܝܢܐ ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܓܘ ܐܬܪܐ ܕܐܝܪܢ، ܩܕ ܐܚܢܢ ܗܘܝܚ ܦܠܝܛܐ ܡܢ ܕܗܘ ܐܬܪܐ ܘܠܐ ܝܘܚ ܗܘܐ ܒܝܕܥܝܐ ܬܡܐ ܕܐܟܝ ܢܦܠܬ. ܐܝܢܐ ܒܥܝܢ ܬܢܢ ܗܝ ܦܪܫܬܐ ܨܦܝܝ ܩܕ ܦܪܝܫܐ ܠܘܟ ܝܗܘܐ ܦܪܫܬܐ ܕܚܒܪܘܟ ܐܫܘܪ ܓܘ ܕܐܗܐ ܡܢܕܝ. ܣܒܒ ܐܫܘܪ ܝܗܘܐ، ܕܐܟܝ ܬܢܝ، ܗܘ ܡܗܪܐ ܕܘܙ ܩܕ ܟܐ ܡܨܐ ܗܘܐ ܐܗܐ ܚܘܝܕܐ ܒܪܝ ܗܘܐ ܠܗ. ܐܫܘܪ ܒܕܐܢܝ ܫܘܠܢ̈ܐ ܩܕ ܥܒܕ ܠܗ ܓܘ ܕܐܗܐ ܓܡܥܝܬܐ، ܓܘ ܕܐܢܝ، ܒܝܕܥܝܐ ܕܐܟܝ ܩܐ ܕܝܢ ܩܘܒܠ ܒܫܝܢܐ ܒܝܬ ܘܒܓܗܐ ܕܓܗܐ ܐܚܢܢ ܓܡܥ ܠܢ ܬܡܐ ܗܘܡܙܡ ܠܢ ܘܗܘܐ ܠܗ ܥܒܕܢ service ܬܡܐ، ܡܐܟܘܠܐ ܡܫܬܘܝܐ ܡܛܝܐ ܠܢ، ܘܚܕ ܓܘ ܬܡܐ ܩܬܢ ܒܪܝܐ ܝܗܘܐ ܩܕ ܐܚܢܢ ܒܚܫܒܐ ܝܘܚ ܓܘ ܒܝܬ ܓܢܢ ܬܝܒܚ ܘܕܘܟ ܬܚܡܘܢܐ ܒܣ ܒܒܢ ܩܕ ܡܘܢܝܚ ܠܗ. ܘܗܪ ܗܕܐ ܒܕܐܢܝ ܫܘܠܢ̈ܐ ܩܕ ܥܒܕ ܠܗ ܬܠܝܦܘܢܐ، ܒܠܟܐ ܬܢܢ ܐܫܘܪ ܓܘ ܕܐܗܐ ܡܬܚܐ ܚܕ ܡܢܕܝ ܩܘܪܒܐ ܕ500 ܬܠܝܦܘܢ ܠܐ ܒܬܠܦܬܐ ܡܚܝܐ ܠܗ، ܘܗܘܡܙܡ ܠܗ ܘܥܒܝܕ ܠܗ communication ܡܢ ܝܠ̈ܐ ܐܬܠܝܛ̈ܐ، ܘܐܢܝ ܩܪܝܘܢܐ، ܒܠܟܐ ܕܗܘ ܠܐ ܝܠܗ ܩܪܝܐ ܐܢܝ ܩܪܝܘܢܐ، ܘܡܘܝܘ ܠܗ ܐܗܐ ܟܠܗ ܓܡܘܠܐ ܥܒܝܕܘ ܠܗ ܚܕ package ܩܐ ܕܝܢ، ܕܐܟܝ ܬܢܝ ܕܚܕ ܬܝܟܐ ܩܐ ܗܙܪ ܩܐ ܒܠܝܐ. Yeah. ܐܫܘܪ، ܐܢܬ ܡܘܕܝ ܠܘܟ ܬܢܝܬܢ؟ ܒܝܕܥܝܐ ܝܘܢ ܐܢܬ ܗܘܝܬ ܓܘ باشگاه ستاره ܐܫܘܪ ܚܕ ܐܬܠܝܛܐ ܪܒܐ، ܕܐܟܝ ܬܢܝ، فعال، ܘܒܫܢ̈ܐ ܫܢ̈ܐ ܫܘܪܟܬ ܓܘ ܛܠܝܬ̈ܐ ܕspecial basketball، ܘܓܘ ܕܐܗܐ ܡܬܚܐ ܪܒܐ ܩܘܪܒܐܘܬܐ ܗܘܝܘܟ ܠܗ ܡܢ ܡܢܚܐ ܕܒܒܓܢ، ܣܒܒ ܒܒܓܢ ܝܗܘܐ ܒܒܐ ܕܟܠ ܐܬܠܝܛܐ. ܘܐܢܬ ܡܐܟ ܚܕ ܐܬܠܝܛܐ ܗܡܘܢܐ ܝܘܢ ܒܒܓܢ ܝܗܘܐ ܡܐܟ ܒܒܘܟ. ܘܒܝܕܥܝܐ ܝܘܢ ܩܕ ܐܘܦ ܐܢܬ، ܕܐܟܝ ܐܚܢܢ ܟܠܢ ܠܒܢ ܫܡܛ ܠܗ ܒܕܐܗܐ ܩܘܡܬܐ، ܐܢܬ ܕܫܡܝܛ ܗܘܐ ܠܒܘܟ ܘܬܚܡܢܘܟ ܩܕ ܦܪܥܬ ܠܗ ܐܗܐ، ܕܐܟܝ ܬܢܝ، ܕܝܢܐ ܕܩܕ ܐܝܬܠܘܟ ܒܚܕܠܐ ܡܢ ܕܐܗܐ ܒܒܐ ܣܘܓܘܠ ܩܕ ܒܫܢ̈ܐ ܫܢ̈ܐ ܡܘܬܒ ܠܗ ܚܝܘܬܗ ܩܐ ܬܓܒܪܬܐ ܘܡܪܡܬܐ ܘܡܠܦܬܐ ܕܝܘܟ. ܐܝܢܐ ܒܝܕܥܝܐ ܝܘܢ ܐܝܬܠܘܟ ܪܒܐ ܒܘܫ ܪܒܐ ܚܒܪ̈ܢܐ ܩܐ ܬܢܘܝܐ، ܘܐܢܐ ܝܗܒܚ ܝܘܢ microphone ܘܦܪܣܬ ܩܕ ܚܕܟܡܐ ܗܩܬ ܠܗ ܡܢ ܕܐܢܝ ܩܨܬ̈ܐ. ܥܒܕ ܪܒܐ ܒܣܝܡܐ. ܡܪܣܝ ܪܘܒܪܬ ܓܢ. ܩܕܡܝܬܐ، ܐܢܐ ܒܥܝܢ ܗܡܙܡܝܬܝ ܥܠ ܬܪܝ ܣܗܡ̈ܐ ܦܠܢ ܠܗܘܢ. ܚܕ ܣܗܡܐ ܩܕ ܬܪܝܢܐ ܥܒܕ ܠܘܟ ܥܠܗ، ܥܠ ܩܨܬܐ ܕܪܘܡܪܡܐ ܘܐܢܝ ܚܒܪ̈ܢܐ ܪܒܐ ܫܦܝܪ̈ܐ ܩܕ ܒܘܬ ܕܝܬܘܢ ܝܗܒܠ ܠܘܟ، ܥܒܕ ܪܒܐ ܪܒܐ ܒܣܝܡܐ ܕܐܢܐ ܡܢܬܢ. ܕܡܓܕ ܐܢ ܐܢܐ ܟܘܡܐ ܕܥܒܝܕܢ ܐܚܟܝ ܘܓܒܘܬܝ ܗܘܝܬܐ ܝܠܗ، ܐܝܟ ܬܢܚ ܐܬܠܝܛܐ، ܐܝܟ ܒܪܘܢܐ، ܘܐܝܟ ܐܢܫܐ ܩܕ ܗܘܐ ܠܒܗ ܫܡܝܛܐ ܘܒܒܗ ܗܘܐ ܡܝܕܐ ܝܘܒܗ. ܗܝ ܩܨܬ ܩܕ ܪܒܐ ܪܒܐ ܩܐܝ ܐܢܢܩܝܬܐ ܝܗܘܐ ܒܟܠ ܕܝܗ ܩܕ ܠܒܢ ܫܡܝܛܐ ܗܘܐ، ܠܒܢ ܡܪܝܥܐ ܗܘܐ ܘܚܫܢܐ ܝܘܚ ܗܘܐ، ܐܝܢܐ ܓܘ ܕܐܗܐ ܐܝܬ ܗܘܐ ܚܕ ܚܕܘܬܐ ܪܒܐ ܓܘܪܬܐ، ܐܝܬ ܗܘܐ ܚܕ ܫܘܦܪܐ ܪܒܐ ܓܘܪܬܐ. ܗܘ ܫܘܦܪܐ ܐܗܐ ܝܗܘܐ ܩܕ ܥܕܢܐ ܩܕ ܐܢܐ ܬܠܝܦܘܢ ܫܩܝܠܐ ܠܝ ܒܐܝܕܝ ܗܘܐ، ܙܝܓܐ ܡܚܝ ܠܝ ܩܐ ܚܕ ܡܘܚܝܪ̈ܘܬܐ ܒܫܡܐ ܕܪܘܒܪܬ ܒܙܘ ܓܘ Los Angeles. ܘܩܬܘ ܡܘܕܝ ܠܝ ܩܕ ܪܘܒܪܬ ܪܒܝ ܗܘܐ ܓܗ ܡܘܢܝܚܐ ܝܠܗ، ܒܒܥܝܐ ܩܬܘ ܚܕ ܪܘܡܪܡܐ ܕܒܩܚ، ܘܐܢܐ ܒܥܝܐ ܡܢܘܟ ܛܠܒܢ ܩܕ ܐܬܬ ܘܓܘ ܕܐܗܐ ܪܘܡܪܡܐ ܚܕ ܣܗܡܐ ܗܘܝ ܠܘܟ ܒܕܗܝ ܓܝܬܪܘܟ، ܣܒܒ ܪܒܐ ܫܦܝܪܬܐ ܓܝܬܪ ܟܐ ܡܚܐ. ܐܨܠܢ ܠܐ ܬܘܚܡܢ ܠܗ ܐܗܐ ܝܠܐ ܩܕ ܟܐ ܡܨ ܐܬܐ ܝܢ ܠܐ ܡܨ ܐܬܐ. ܐܚܟܝ ܐܡܝܪܗ ܐܝܡܢ ܠܐ، ܘܐܢܐ حتماً ܚܕ ܝܘܡܐ ܡܢ ܩܕܡ ܥܕܢܐ ܒܬ ܗܘܢ ܬܡܐ. ܠܐ ܒܬ ܦܠܛ ܐܝܡܢ ܕܗܘܝܐ. ܐܚܟܝ ܩܐ ܣܝܓܘܡܐ ܗܠ. ܝܐ ܥܕܢܐ ܙܝܓܐ ܡܚܝ ܠܝ San Jose ܩܐ ܕܘܟܝܪܢ ܪܡܢ ܒܝܬ ܐܘܫܥܢܐ. ܘܐܡܝܪܝ ܪܡܢ، ܒܥܝܢ ܛܠܒܢ ܡܢܘܟ ܓܘ ܪܘܡܪܡܐ ܕܪܒܝ ܒܒܓܢ ܚܕ ܙܡܪܬܐ ܙܡܪܬ ܠܢ، ܐܡܝܪܗ ܒܚܕ ܐܝܩܪܐ ܪܒܐ ܓܘܪܐ. ܒܝܕܥܝܬ ܪܒܐ، ܐܗܐ ܪܒܐ ܫܦܝܪܬܐ ܝܗܘܐ. ܗܝ ܥܕܢܐ ܕܩܕ ܚܙܐ ܠܝ ܩܕ ܝܠ̈ܐ ܡܢ ܡܕܝܢܬ̈ܐ ܦܪ̈ܝܫܐ ܦܪ̈ܝܫܐ، ܡܢ Turlock، San Jose، Los Angeles ܘChicago، ܚܕ ܚܘܝܕܐ ܐܝܬ ܠܗܘܢ ܪܒܐ ܪܒܐ ܥܡܘܩܐ. ܘܕܟܝܪܐ ܠܝ ܐܢ ܫܢ̈ܐ ܕܥܒܪ، ܐܢ ܒܠܟܐ 20 ܫܢ̈ܐ، 25 ܫܢ̈ܐ ܩܕܡ ܐܕܝܐ، ܒܠܟܐ ܬܢܚ ܫܢ̈ܐ ܒܣܝܓܘܡܐ ܕܐܝܪܢ، 1363 ܝܢ 64. ܗܝ ܥܕܢܐ ܕܩܕ ܚܘܒ ܚܕ ܢܪܚܬܘܬܐ ܒܪܐ ܠܗ ܓܘ ܐܬܠܝܛܘܬܐ ܕܬܗܪܢ ܦܪܝܫܐܝܬ. ܘܚܕܟܡܐ ܠܐ ܩܕ ܗܠܐ ܠܐ ܝܘܚ ܒܥܒܪܐ ܓܘ ܕܐܢ ܩܨܬ ܓܘ ܕܗܝ ܚܩܠܐ، ܘܪܒܝ ܒܒܓܢ ܦܠܝܛ ܠܗ ܡܢ ܒܝܬ ܐܬܠܝܛ̈ܐ، ܟܠܗ ܐܢ ܝܠ̈ܐ ܚܕ ܩܠܐ ܡܢ ܒܝܬ ܐܬܠܝܛ̈ܐ ܦܠܝܛ ܠܗܘܢ ܘܟܠܝ ܠܗܘܢ ܒܪܚܨܐ ܕܪܒܝ ܒܒܓܢ. ܐܢܐ ܗܠ ܗܘ ܚܘܝܕܐ ܕ25 ܫܢ̈ܐ ܩܕܡ ܐܕܝܐ ܐܕܝܘܡ ܚܙܐ ܠܝ. ܘܐܗܐ ܪܒܐ ܩܐܝ ܡܚܕܝܢܬܐ ܝܗܘܐ. ܘܕܡܓܕ ܠܐܟܐ ܐܢܐ ܒܚܫܒܢ ܦܪܣܬ ܝܠܗ ܓܢܣ ܥܕܢܐ ܝܠܗ ܩܕ ܕܝܢܢ ܡܢܬܐ ܡܢ ܟܠ ܕܐܢܝ ܝܠ̈ܐ، ܡܢ ܟܠ ܝܠܢ ܦܘܬܒܠܝܣܬܢ ܓܘ Los Angeles، ܓܘ San Jose، ܓܘ Turlock، ܘܠܝܒܠܝܣܬܢ ܦܪܝܫܐܝܬ ܓܘ San Jose، ܓܘ Los Angeles ܘܗܠ ܗܕܟܐ ܓܘ Turlock، ܘܒܣܟܬܒܠܝܣܬܢ ܘܫܪܟܐ ܚܘܝܪ̈ܘܬܢ ܐܚܪ̈ܢܐ، ܘحتى ܐܢ ܪܒܝܬܢ ܩܕ ܓܘ ܡܕܪܫܬܐ ܕܫܘܫܢ ܡܢ ܪܒܝ ܒܒܓܢ ܡܘܕܝ ܝܠܗ ܗܘܝܢܐ ܡܩܪܘܝܐ، ܗܠܒܬ ܓܘ ܪܗܛܐ ܦܪܝܫܐ، ܓܘ ܦܨܠܐ ܦܪܝܫܐ. ܘܡܓܕ ܟܠܗ ܗܘܝ ܒܣܝܡ̈ܐ، ܥܕܢܐ ܩܕ ܐܢܐ ܡܢܝܗܝ ܛܠܒ ܠܝ، ܐܨܠܢ ܠܐ ܐܡܝܪܘܢ، ܘܐܡܝܪܘܢ حتماً ܒܫܪܟܚ ܘܟܘ ܡܢ ܓܘ ܐܝܕܢ ܦܠܛ ܕܥܒܕܚ. ܘܪܒܐ ܐܗܐ ܠܚܘܡܬܐ ܘܫܦܝܪܬܐ ܝܗܘܐ. ܐܝܢܐ ܐܕܝܐ ܐܙܠܢ ܥܠ ܕܗܘ ܣܗܡܐ ܐܚܪܢܐ، ܗܠ ܗܕܟܐ ܩܕ ܚܘܝܪܝ ܘܐܚܘܢܝ ܒܐܘܡܬܐ ܒܢܝ ܦܘܩܕ ܠܗ، ܕܟܪܐ ܘܗܡܙܡܝܗܝ ܒܘܬ ܪܒܝ ܒܒܓܢ ܪܒܐ ܝܢܐ. ܘܐܢܫܐ ܠܐ ܝܠܗ ܒܝܕܥܐ ܐܝܡܢ ܬܢܝ ܠܗ، ܐܝܡܢ ܗܩܝ ܠܗ. ܐܝܢܐ ܐܕܝܐ ܩܕ ܐܢܐ ܬܚܡܘܢܐ ܐܟܐ ܒܣܟܬܒܠܝܣܬ ܒܥܝܢ ܚܕ ܬܘܚܪܘܢܝܐ ܝܗܒܢ ܥܠ ܐܝܩܪܘܟܘܢ، ܓܪܓ ܬܢܢ ܐܗܐ ܚܕ ܬܘܚܪܘܢܝܐ ܐܝܬ ܠܝ ܪܒܐ ܫܦܝܪܐ. ܘܐܝ ܙܐ ܗܘܐ ܩܕ ܚܘܒ ܒܝܕܥܝܐ ܝܘܚ ܪܒܝ ܒܒܓܢ ܪܫܬܐ ܐܣܠܝ ܝܗܘܐ ܒܘܟܣ. ܘܕܦܢܐ ܕܝܗ ܐܝܬ ܗܘܐ ܠܗ ܪܒܐ ܪܒܐ ܩܘܪܒܝܬܐ ܥܠ volleyball. ܐܝܢܐ ܚܘܒ ܥܠ football ܘbasketball ܙܐ ܐܝܬ ܗܘܐ ܠܗ ܚܕܐ ܓܫܩܬܐ ܪܒܐ ܨܦܝܝ ܘܡܢ ܟܠܢ ܪܒܐ ܪܒܐ ܩܘܪܒܐ ܝܗܘܐ. ܐܝܢܐ ܓܫܩܬܐ ܟܠܗ ܕܝܢ ܗܘܐ ܩܕ ܪܒܝ ܒܒܓܢ special ܝܠܗ ܒܘܟܣܘܪ ܘܚܪܬܐ volleyball ܘܚܪܬܐ basketball ܘfootball. ܓܘ ܚܕ ܡܟܬܐ، ܐܢܐ ܡܢ ܚܕܟܡܐ ܡܢ ܚܘܝܪ̈ܘܬܢ، ܚܕ team ܙܘܪܙ ܠܢ ܕܦܢܐ ܕteam ܕܒܝܬ ܐܬܠܝܛܐ ܕܟܘܟܒܐ ܕܐܫܘܪ، ܒܫܡܐ team ܕܐܫܘܪ ܕܣܠܡܣ. ܩܕ ܚܕܟܡܐ ܬܘܚܡܢ ܠܢ ܩܕ رقابت ܡܙܝܕܚ ܠܗ ܓܘ ܐܬܠܝܛܐ ܕܐܝܪܢ، ܘܡܢ ܕܗܘ ܒܚܪܬܐ، ܓܘ team ܣܬܪܐ ܐܫܘܪ ܚܕ ܡܢ ܡܗܕܝܢ̈ܐ ܪܒܐ ܓܘܪ̈ܐ ܕܐܝܪܢ ܒܫܡܐ ܕآقای محمود پورشرفی، ܩܕ ܝܗܘܐ ܡܗܕܝܢܐ ܕteam ܕاستقلال تهران، ܩܐ ܝܠ̈ܐ ܕܝܢ basketball ܡܠܘܦܐ ܝܗܘܐ. ܐܚܢܢ ܐܬܝܠܢ ܬܘܚܡܢ ܠܢ ܩܕ ܚܕ ܡܗܕܝܢܐ ܪܒܐ ܨܦܝܝ ܡܝܩ در حد ܕآقای پورشرفی، ܩܕ ܗܕܟܐ ܣܬ basketball ܡܣܩ ܠܗ ܠܥܠ ܩܕ ܐܡܨܚ ܓܘ ܕܐܬܐ ܕܐܡܨܚ ܡܢ ܐܪ̈ܡܢܝܐ، ܩܐ ܐܪ̈ܡܢܝܐ ܚܕ ܚܒܪܐ ܗܘܝ ܠܢ ܩܕ ܬܢܝܬܐ ܡܢܗ، ܣܒܒ ܐܪ̈ܡܢܝܐ ܐܝܬ ܠܗܘܢ ܪܒܐ ܚܝܠܢܐ basketball. ܗܝܟ ܠܐ ܡܢܫܢ. ܩܐ ܪܒܝ ܒܒܓܢ ܗܘܡܙܡ ܠܝ ܡܢܗ ܘܐܡܝܪܝ ܪܒܝ ܒܒܓܢ، ܒܥܝܐ ܝܘܚ ܩܕ آقای عنایت آتشی ܡܝܬ ܠܗ ܩܬܢ. ܗܠ ܒܝܕ حالت ܐܡܝܪܗ آتشی ܙܐ ܒܡܝܬܢ ܩܬܘܟ آقای آشور. ܐܡܝܪܝ ܪܒܝ ܒܒܓܢ ܟܛܬ ܠܗ، ܐܡܝܪܗ آقای ܦܝܚܪܐ، ܡܝܬ ܟܘܝ ܐܢܐ عنایت آتشی ܠܐ ܝܕܥܢ ܠܗ. ܐܢܐ ܕܘܙܝܬܘ ܠܐ ܗܘܡܢ ܠܝ. ܚܘܒ عنایت آتشی ܡܐ ܝܗܘܐ؟ عنایت آتشی ܝܗܘܐ ܚܘܒ سرمربی تیم پرسپولیس، ܐܝܢܐ ܕܦܢܐ ܕܝܗ ܗܠ ܗܝ ܥܕܢܐ ܝܗܘܐ سرمربی تیم ملی ܕܐܝܪܢ. ܘ ܟܠ ܕܐܝܪܢ ܐܚܢܢ ܬܪܝ ܓܢܝ̈ܐ ܐܝܬ ܗܘܐ ܠܢ ܩܕ ܡܕܪܣܐ basketball ܕܟܘܢܦܕܪܨܝܘܢ ܐܣܝܢܐ، ܩܕ ܚܕ ܡܢܝܗܝ ܝܗܘܐ ܐܓܐ ܥܢܝܬ ܐܬܫ. ܝܥܢܝ ܚܕ ܐܢܫܐ ܝܠܗ ܪܒܐ ܪܒܐ ܓܘܪܐ ܓܘ basketball ܕܐܝܪܢ. ܐܢܐ ܠܐ ܗܘܡܢ ܠܝ ܕܘܙܘܬܐ ܩܕ ܪܒܝ ܒܒܓܢ مثلا ܡܢ ܥܢܝܬ ܐܬܫ ܝܗܒܝ ܠܗ ܝܗܒܠܬܐ ܫܩܠܬܐ. ܐܝܟܐ ܘܐܘܝܟܐ. ܗܝ، ܚܘܒ، ܠܐ ܡܐ ܕܘܙܘܬܐ ܗܡܘܢܐ. ܚܫܐ ܕܘܣܬܝ ܡܢ ܒܪܐ، ܚܕ ܝܘܡܐ ܪܒܝ ܒܒܓܢ ܩܝ ܩܪܐ ܠܗ، ܐܡܝܪܗ، مثلا ܝܘܡܐ ܬܪܘܫܒܐ ܝܢ ܬܠܬܫܒܐ ܐܬܬ ܥܠ استادیوم نصیری، ܚܘܬ ܦܘܠ حافظ. هیئت basketball ܕܬܗܪܢ ܬܡܐ ܝܠܗ. ܐܡܝܪܗ ܐܙܠܚ هیئت basketball ܬܡܐ ܗܡܙܡܚ ܡܢ ܥܢܝܬ ܐܬܫܝ. ܐܢܐ ܙܐ ܐܡܝܪܝ ܪܒܐ ܨܦܝܝ. ܚܫ ܠܝ ܥܠ ܕܗܝ time ܩܕ ܡܘܬܚܚ ܗܘܐ. ܥܒܪܢ ܓܘ هیئت basketball، ܠܐ ܗܡܢܝܬܘܢ. ܐܢܐ ܚܕ ܩܨܬ ܚܙܐ ܠܝ ܩܕ ܥܠ ܐܕܝܐ ܩܡ ܡܝܢܝ ܠܗ. ܩܡ ܬܝ ܟܠܗ جناب آقای نوربخش ܝܬܝܒܐ ܗܘܐ، ܩܕ آقای نوربخش ܝܗܘܐ رئیس کمیته داوران بسکتبال ܕܐܝܪܢ. ܝܥܢܝ ܟܠܗ داور ܕܐܝܪܢ ܚܘܬ ܐܝܕܐ ܕܐܗܐ ܐܢܫܐ ܗܘܐ. ܘداور درجه یک و بین‌المللی ܕܐܝܪܢ. ܗܠ ܩܐ ܪܒܝ ܒܒܓܢ ܙܐ ܡܪܡܝܙܘ ܩܡ، به، آقای تمرز، آقا مزین نمودین جمع ما را. ܐܢܐ ܦܝܫ ܠܝ ܐܡܝܪܝ آقای نوربخش، ܪܒܝ ܒܒܓܢ. ܗܐ، مثلا شانسی ܕܝܠܗ. ܚܪܬܐ ܗܝܟ سلام علیک ܥܒܕ ܠܢ، ܬܝܒ ܠܢ، ܚܕ 5 دقیقه ܠܐ ܥܒܪ ܡܢ ܕܗܝ ܐܘܬܐ ܐܚܪܬܐ آقای آتشی ܐܬܐ ܠܗ. ܐܬܐ ܠܗ، ܗܠ ܩܐ ܒܒܓܢ ܙܐ، به، آقای تمرز، شما کجا، اینجا کجا؟ ܐܙ ܚܕ سلام علیک ܥܒܕ ܠܗ، ܐܡܝܪܗ عنایت خان، کارت دارم. ܐܡܝܪܗ در خدمتم آقای تمرز، چیکار باید بکنم؟ ܐܡܝܪܗ ܝܠܗ ܚܕ تیم بسکتبال ܙܘܪܙܢܐ ܘܒܥܝܐ ܝܢܐ ܐܢܬ ܩܬܗ تمرین ܝܗܒܬ. ܗܕܟܐ ܓܘܫܩ ܠܗ، ܐܡܝܪܗ آقای تمرز، تو که می‌دونی من خیلی گرفتارم، تیم پرسپولیس رو دارم، از این ور تیم ملی رو دارم. ܐܡܝܪܗ آقای عنایت خان، دیگه ما رو پیش این بچه‌ها رومون رو زمین ننداز دیگه، اینا به یه امیدی اومدن اینجا. ܗܕܟܐ ܟܠܝ ܠܗ ܐܡܝܪܗ مگه می‌شه آقای تمرز یه چیزی بگه ما بگیم نه؟ چشم. آقا چند روز، هفته‌ای سه جلسه خوبه؟ ܐܡܝܪܝ عالی آقای آتشی. آقا ܠܐ ܗܘܝ ܠܗ. عنایت آتشی ܒܟܠܗ ܕܗܝ ܐܘܒܗܬܗ ܐܬܐ ܠܗ ܘܗܘܐ ܠܗ مربی تیم ܣܘܪܝܝܐ. ܘܩܝ اصلا ܠܐ ܝܗܘܐ ܗܡܢܢܬܐ ܩܕ ܪܒܝ ܒܒܓܢ ܓܘ ܕܐܗܐ سطح ܡܢ ܐܚܪܢܐ ܡܢ ܕܐܗܐ ܒܘܫ ܥܠܠ ܠܝܬ ܠܢ ܓܘ basketball ܕܐܝܪܢ. ܝܥܢܝ ܚܪܬܐ، ܐܢܝ ܫܢ̈ܐ ܐܚܪ̈ܝܐ ܚܘܝܪܐ ܕصمیمی ܕعنایت آتشی آقای محشون ܗܘܐ ܠܗ رئیس فدراسیون بسکتبال ܘ ܚܪܬܐ basketball ܐܢ ܚܕܟܡܐ رشد ܥܒܕ ܠܗ. ܝܥܢܝ پایه ܕܐܗܐ رشد ܓܢܗ آقای آتشی ܝܗܘܐ. ܗܠܐ ܠܝܬ ܠܝ ܫܘܠܢ ܒܝܕ ܓܘ ܕܐܢ بحث ܐܘܪܝܢܐ. ܐܝܢܐ ܠܐ ܡܐ ܗܡܘܢܐ. ܘܐܢܐ ܬܙܐ ܬܡܐ ܚܕܝ ܠܝ ܩܕ ܡܓܕ ܪܒܝ ܒܒܓܢ، ܐܚܢܢ ܒܠܟܐ ܪܒܐ ܙܥܘܪܐ ܒܚܙܝܐ ܝܘܚ. ܘܐܡܪܚ ܠܗ ܚܘܒ ܪܒܝ ܒܒܓܢ ܠܐ ܐܚܪܢܐ، مثلا ܓܘ ܡܕܪܫܬܐ ܕܫܘܫܢ، ܓܘ ܬܒܝܕܘ ܒܝܬܩܐ ܝܪܣܘܪܐ زنگ تفریح ܝܐ زنگ ورزش ܡܩܪܘܝܐ ܝܐ ܒܬܪ ܟܬܪܢܐ ܓܘ صالون، ܓܘ ܕܐܗܐ صالون، ܓܘ ܕܗܝ صالون، ܐܝܢܐ ܠܐ ܝܗܘܐ ܗܕܟܐ. ܐܫܘܪ، ܚܕ ܡܢܕܝ ܡܕܟܪܢܘܟ ܒܦܝ ܚܒܪܘܟ، ܐܡܪܘܟ ܓܘ ܬܒܝܕܘ ܒܐܬܝܐ ܓܘ زنگ تفریح، ܓܘ زنگ ورزش. ܐܢܐ ܒܬܚܪܢ ܪܒܝ ܒܒܓܢ، ܐܚܢܢ ܟܐ ܦܠܛܚ ܗܘܐ ܓܘ ܕܪܬܐ. ܚܘܒ ܗܝ ܥܕܢܐ ܠܝܬ ܗܘܐ ܠܢ ܗܝ ܡܨܝܬܐ، ܝܥܢܝ ܡܕܪܫܬܐ ܠܝܬ ܗܘܐ ܠܗ ܡܨܝܬܐ ܩܕ ܗܘܝ ܗܘܐ ܠܗ ܩܐ ܟܠ ܝܪܣܘܪܐ ܚܕ ܓܘܬܐ. ܝܢ ܚܕ، ܬܢܚܢ ܬܝܪܐ volleyball، basket ܩܐ 10 ܓܢܝܗܝ. ܚܕ ܥܕܢܐ ܗܘܐ ܩܐ ܟܠ ܕܗܝ ܡܕܪܫܬܐ. ܒܟܠ ܕܐܝܐ، ܟܡܐ ܓܗ̈ܐ ܐܝܬ ܗܘܐ ܐܚܢܢ ܪܚܝܬܚ ܗܘܐ ܟܣܠܗ ܒܩܒܠܐ ܩܕ ܪܒܝ ܒܒܓܢ ܐܢܝ ܓܘܬܐ ܫܩܝܠ ܠܗ ܩܐ ܕܝܢ ܠܐ، ܡܪܚ ܒܪܫܘܡܐ ܚܕ ܓܘܬܐ ܡܢ ܚܘܫ ܛܠ. ܝܥܢܝ ܠܒܐ ܕܗܝܟ ܐܢܫܐ ܠܐ ܫܡܝܬܘ. ܐܝ ܘܝܢ ܬܢܐ، ܠܒܐ ܕܗܝܟ ܐܢܫܐ ܠܐ ܫܡܝܬܘ. ܒܟܠ ܕܐܝ ܡܨܝܬܗ ܦܪܫܚ ܗܘܐ، ܐܢܐ ܟܡܐ ܓܗ̈ܐ ܐܝܬ ܠܗ، ܥܕܢܐ ܚܕܟܡܐ ܫܘܠܘܩ ܝܘܚ ܗܘܐ ܓܘ ܡܕܪܣܐ. ܥܒܝܕܚ ܫܘܠܘܩܘܬܐ، ܒܒܓܢ ܐܬܐ ܠܗ ܡܢ ܕܘܓܠܐ ܗܘܐ ܠܗ ܩܐ ܕܝܝ ܡܚܝܐ، ܡܢ ܕܘܓܠܐ ܗܘܐ ܠܗ ܩܐ ܕܝܝ ܡܚܝܐ. ܐܢܐ ܩܬܘ ܐܡܪܢ ܒܒܐ ܐܢܬ ܟܠܝܬ ܡܚܝܐ، ܪܒܝ ܒܒܓܢ ܐܡܪܐ ܦܝܚܪܐ، ܐܢܐ ܗܕܟܐ ܥܒܕܢ، ܐܢܐ ܡܚܝ ܒܩܛܠܝ ܠܘܟ. ܐܝܢܐ ܐܝܕܘ ܡܝܐ ܝܗܘܐ، ܐܝܢܐ ܠܐ ܝܗܘܐ ܡܚܝܐ.